ເດີ ມາເດີ ກິນເຂົ້າ. ກິນເຂົ້າກັບຕຳບັກຫຸ່ງ. ໄປຖາມ ໜາວ ໄກ່ ເຍອະ ໜ້າຈະບໍ່ ຍັງບໍ່ໄດ້ປິດກະຈົກຈັກໜ້ອຍ. ເປັນຄົນທີ່ວ່າສາລວມບໍ່ໄດ້ຮະ ເວລາປິດແອກົງນີ້ຕ້ອງເປີດໂທລະສັບໂລດ. ແມ່ກິນເຂົ້າຍັງຟັງເພງ ຄວາມສຸກ. ເອົາໂທລະສັບໄປປິດ ເອົາໂທລະສັບໄປປິດ. ທີ່ເຮົາເຄີຍທຳ ສົ່ງເນາະ. ເລືອດຈຽວ ຕົວນີ້ລະ ແຊບ ມັນບໍ່ໃສ່ນ້ຳຕານ. ແຈ່ວເຮົາຕຳເອງ ເອົາໄວ້ກິນໄດ້ມື້ ມື້ອື່ນບໍ່ມາ ມື້ອື່ນອີ່ມມາກ ໂອ້ ຈ້ຳຈົນແບບວ່າ ລອງລົງຕື່ມ ຈ້ຳຫາງນະ ຈ້ຳຈົນກົ້ນຄິດບໍ່? ຈ້ຳຈົນກົ້ນຄິດກົ້ນຂວາມ ຂີ້ເດັນລຸງອຸດເນາະ. ລືມບອກຊື້ນົມໃຫ້ຍາຍສີ ລືມໄປເລີຍ. ປາຍປີຫາຍໄປແລ້ວ. ແຊບ ແຊບບໍ່? ຊີມມືໂລດ. ມັນຄືຍັງແຊບປານນັ້ນ ຕົວນັ້ນບໍ່ແຊບລະເບີດເກີນ ລອງເລີຍ. ມັນແຫ້ງຍາກຈະກິນໄປ. ລັກສົ່ງເນາະ ຢາກກິນຊູຊິ ເຫັນແລ້ວກໍຢາກ ມາບໍ່? ວາງ ໂອ້ຍ ຍາທີມາ ກິນເຂົ້າຢູ່ກະເຫງົາແລ້ວພີ່ນ້ອງ ບໍ່ໄດ້ຍິນຫຍັງ. ເອີ ຍາທີມາເລີຍ. ຕອນນີ້ວາງເອງ ຕອນບ່າຍຄຶກຄັກ. ຄັນສຳລັບກູກໍມັກກິນແຕ່ສາຫຼ່າຍ ຕຳບັກຫຸ່ງ ຕົ້ມແຊບ ຕຳໜໍ່ໄມ້ ບໍ່ມີປະສົມອັນນີ້ ນີ້ຕົ້ມແບບລວນໆ ກໍບໍ່ຄ່ອຍແຊບ ໄກ່ແລ້ວກໍໄຂ່ ມັກກິນລວນ ໆ ໄກ່ກັບໄຂ່ ອະໄລເກີດກ່ອນກັນ? ໃຜວ່າເຫັນ ບໍ່ ມັນຈະຍັງໄມ່ ມັນອອກ. ພໍແລ້ວລະ ກໍຄືອັນໜໍ່ໄມ້ມັນ ເອົາບຸລະພາແດ່ ພີ່ໂບບອກວ່າຊັ້ນ ໄປຍາມໃດກູບອກລາວບັດ ເອົາບໍ່ລາວ ຈະບໍ່ມັກກິນເນາະ. ໂອ້ ລົມແຮງຂະໜາດ ບັນຍາກາດດີຂະໜາດເລີຍ. ອັນນີ້ຢູ່ກຸງເທບມັນໜາວຊັ້ນເນາະ ໜາວ ໜາວແລ້ວ. ໃສ່ອີເມລໜາວໆ ລາວເລີຍບໍ່ໂທ ອີເມລລາວລືມບໍ່? ລືມວ່າວັນທີ 1 ວັນທີ 2 ນ້ອງບໍ່ເຄີຍລືມວັນ. ລືມວ່າເຂົາເລີຍ. ຄັນປົກກະຕິແລ້ວນາງຊິບໍ່ສົນໃຈຫຍັງ. ວັນດຽວກັນເນາະ ອັນນັ້ນກໍວ່າ ອັນນີ້ກໍຖາມວ່າ ເອີ ມຶງບໍ່ໄດ້ຊື້ນ້ຳຫຍັງມາກິນບໍ່? ບໍ່ໄດ້ສັ່ງ. ແລ້ວໄອ້ນັ້ນນະ ເອັນຮ້ອຍ ຊື້ເອັນຮ້ອຍໄດ້ສັ່ງ ຂ້ອຍຊື້ຊັດ ຕຳ ຕຳເອງແຊບແຊບ. ເອົາວະ ມັນມາອີກແລ້ວ ມັນມາດ້ວຍຄວາມມືດ. ເກັນໄມ່ຢູ່ລູກ ໄມ່ຢູ່ ໄມ່ເຫັນເກັນເລີຍວັນນີ້ ເກັນຍັງໄມ່ມາເລີຍ ໄມ່ຮູ້ຊິ ຢູ່ກັບເຈວເປົ່າ ເກັນຂຶ້ນຫ້ອງກັບເຈວເປົ່າ. ມືຂ້າງຊ້າຍບໍ່ແຮະ ຈົນຊິຫຼຸດ. ເມື່ອຍແລ້ວເນາະ ເຂົ້າສາມຄົນ ມີໜ້ອຍຈຸດໄປກັບເມັດເນາະ. ມັນເຄີຍມາບອກກັບມຶງບໍ່? ແນມອີຫຍັງອັນນີ້ ກູຍັງບໍ່ເຫັນແນມເນາະ ຫາງເອີຍ ຄືສຳຄືດຳ ແນມເນີ້ຍ. ເອີ ຊື້ຜູ້ດຽວບໍ່ປາກ ຈະແຊບບໍ່ແຊບ. ເອົາລະ ຜັດຜັກສູດເນາະ ດຽວນີ້ມາຢູ່ປະ ນີ້ມາຢູ່ແຫຼະ ຄັນຂອດກັນ ກິນໄດ້ເລື້ອຍໆ ຜັກດອກ ມື້ອື່ນກໍມາ ມານອນ ມານອນ ເອົາແລ້ວ ເອີ ສິ້ນເດືອນ ຂຶ້ນບັນໄດບໍ່ໄຫວ ເມື່ອຍ ຕ້ອງຕິດໂຟມ ແຕ່ກໍບໍ່ໄດ້ວ່າ ຕິດອີກອະ ຕົວກໍໂຕໃຫຍ່ແມ່ນບໍ່? ວ່າເພິ່ນເຮັດຫຍັງ ໃຫ້ໃຜຊື້ເຂົ້າກິນ ຍາມແລງບໍ່? ອໍ ແບບວ່າ ເຈັບທ້ອງຢູ່ຜູ້ດຽວມັນ ສົມມຸດວ່າອອກຫ້າບາດແລ້ວເອົາເນາະ. ໃຫ້ເບິ່ງ ປວດທ້ອງມັນຍັງ ກໍງານໄດ້ ຖິ້ມກັນໄປແລ້ວ ປວດອົດກ່ອນງານໄດ້ນຳໄປ ງານໄປ. ໃກ້ແລ້ວ ຕິດໂທລະສັບ. ຊິມາຢູ່ເສົາອາທິດ ຈັນກໍຊິເມືອ. ກິນເຂົ້າ ກິນເຂົ້າ. ໃຜ? ບໍ່ ເອົາເບິ່ງ ໄປເກັບຢູ່ນີ້ບໍ່? ຫາໄປທົ່ວ. ຈັນມັນຊິໄປນະ ເອົາວ່າມັນຢຸດໝໍ ຄືຊັກເສື້ອຜ້າໄວ້ ແລ້ວກໍຊິມາເດຢູ່ພີ້ ເສື້ອຜ້າແຫ້ງນີ້ຊິມາເອົາໄງ ເຂົາໃສ່ກະຕິບ. ວ່າໃຫ້ລາວຄົນໃຫ້ຂອງ ເປັນຈັກຊັ້ນ ແລ້ວເພິ່ນຊິຊັກເຄື່ອງຊັກຂອງ ເພິ່ນກໍ ເພິ່ນວ່າ ຕາແຫ້ງແລ້ວຈະຊິຍ້າຍມາ ບໍ່ ເສື້ອຜ້າຕາກຢູ່ນີ້ກໍໄດ້ບໍ່ ມັນຈະໄປເວົ້າປານແຫ້ງປີນີ້ບໍ່ ຫຼືບໍ່ຊັກມື້ຫວາ. ກິນໄງ ກິນຫຍັງ ປະມານຫຍັງ. ສູດນີ້ສອນເອົາ ສອນເອົາຕຳບັກຫຸ່ງ ເຮັດຈັງບໍ່ເຜັດຊິຕາຍຫ່າ ສົດນ້ຳບໍ່ຕາຍກໍບອກ ບໍ່ເລື່ອງຕຳຫຍັງກໍແລ້ວແຕ່ ຕຳບັກພິກແຫ້ງແຊບກວ່າ ຕາມັນດຸກວ່າ ມັນບໍ່ອັນນັ້ນນະ ມັນບໍ່ແມ່ນຂຽວ. ມັນບໍ່ຄ່ອຍແຊບ ນ້ຳບໍ່ໃສ ເຈົ້າລອງບໍ່ເລວໄປໃສ່. ນອນຈັກໂມງຄືນນີ້? ໂອ້ຍ ຕີ 2 ກວ່າເລີຍ ມື້ຢູ່ບໍ່ຫຼັບ. ເຈົ້າມັນຕື່ນງ່າຍເດີ ວາງໂທລະສັບລອບແລກ ນອນບໍ່ໄດ້ເນາະ ເພິ່ນກໍມານອນຖ້າມັນປະມານຢູ່ 2-3 ນາທີ ກໍວ່າຊິວາງໂທລະສັບ ມັນງຽບໄປ ຕື່ນຂຶ້ນມາອີກບໍ່? ໜູນອນໄມ່ໄດ້ ຢາກໂທລະສັບ ບໍ່ຢາກຊິຕາຍ ບອກວ່າດິວ ຢາກໄປນອນກັບແມ່ກໍໄປເລີຍໄປ ຕ້ອງມາຫາເລື່ອງนู้ນເລື່ອງນີ້ ບໍ່ແອຮ້ອນ. ແມ່ຂອງພວກມຶງກໍບໍ່ເຢັນດີໆນະເນາະ ບໍ່ຄ່ອຍເຢັນ ແຕ່ກູສຳລັບກູພໍດີ ສຳລັບເຮົາບໍ່ໄດ້ ໜາວລະ ມັນເຄີຍຢູ່ຫ້ອງເຢັນໄງ ໄມ່ເຢັນເລີຍ ລົດອີກໄດ້ໄໝວະ 24 ອົງສາ. ນີ້ໂທລະສັບສຳຄັນ ຈາກຕີ 1 ເຄິ່ງມາຮອດຕີ 2 ກວ່າ ຫຼັບເລີຍ. ໃຜຍັງໄມ່ໄດ້ຫຼັບໄວ້ດອກ ມັນບໍ່ຫຼັບ ມັນຢູ່ກັບບັກຫຼັບສອງຄົນ. ມື້ຄືນກໍຫຼັບນອນຈັກໂມງນະ ຂໍຕື່ນມາຫາ ໄປປິດໄປພັງມາໃໝ່ຂໍເນາະ. 20 ນາທີບໍ່? ຕ້ອງງຽບໄດ້ຈົນວ່າເບ ໃນຕອນນ້ຳເຢັນໃນຫູຊຶກເລີຍ ປົກກະຕິຫ້ອງຄືກັນບາກຫວາກເລີຍ. ເຜັດມາກໆ. ໃສ່ກຸ້ງສົດລົງໄປເນາະ. ອັນເດີມາຢູ່ພີ້ ກິນເຂົ້າບໍ່ເຄີຍງຽບປານນີ້ ງຽບຈົນແບບວ່າ ງຽບແບບ ນີ້ລົມຢູ່ ບັນຍາກາດດີ ບັນຍາກາດຢູ່ນອກນະ ກັບສຽງໄອ້ລົມພັດຂອງອີ່ຫຍັງຂອງແຕ່ລະ ຂອງຄັງຂອງແຕ່ລະບ້ານ ທີ່ຜັກສູບໍ່? ສູບໍ່ໃສ່ຫົວສະຫຼັດນີ້ ມາເດີ ມາເດີ ແຊບອີ່ຫຼີ ຈົນເບິດຕຳບັກຫຸ່ງ ຕຳຄູ່ມື້ກິນແຕ່ຕຳບັກຫຸ່ງ. ຈອບເປັນຫຍັງ? ຈອບແຊບຕົວະ ໂອ້ຍ ເວລາກິນນ້ຳນັ້ນນະ ບໍ່ໄດ້ລະ ບໍ່ຕ້ອງລ້າງ ວິຕາມິນຊີມັນຊິເບິດ. ໂອ້ໂຫ ເບຣກກ່ອນ ເບຣກ ເບຣກ ເຫັນໜ້າແຕ່ແບບບໍ່ໄດ້ຄຶກ. ຕຳແຫຼກເນາະ ໂອ້ ແຕ່ວ່າບໍ່ອີ່ມຈັກເທື່ອ ບໍ່ໄດ້ແດກນ້ຳນີ້ເອງ. ໂອ້ ບໍ່ໄດ້ກິນຈັກເທື່ອເນຍ ນ້ຳບໍ່ໄດ້ກິນ ກິນນິດດຽວ. ສວຍດີຢູ່ ເບິດຄຳຊິເວົ້າ ເພິ່ນເວົ້າແນວນີ້ມາ ໄອ້ຕາຍດຽວ. ກິນແຈ່ວກໍກິນບໍ່ໄດ້ ເຜັດ. ເປັນຕາແຊບຕາແຊບ ແລ້ວກໍຢາກບາຍຢູ່. ນຶກວ່າມຶງເສື້ອນະ ມາຢາກຈະແຈ່ວ ຄືຮູ້ໄວຢ່າງ ຕອນ ຄືຊິວ່າ ອັນນັ້ນມານະ ປ້າດ ຊິໂຕເບິ່ງເດີພີ່ນ້ອງເອີຍ ຂ້ອຍບໍ່ທັນໄດ້ອ້າປາກຊ້ຳ ມັນຮູ້ກ່ອນຂ້ອຍນະ. ຊິຈິ ແຕ່ບໍ່ຕ້ອງອ້າ. ຊິເວົ້າຫຍັງກໍບໍ່ໄດ້. ມາຊື້ໜໍ່ໄມ້ໃຫ້ມຶງຢູ່ຫວາ? ບໍ່ ມີໜໍ່ໄມ້. ວ່າເດ້ ຄົນເຫັນເດ້ ທັງແຊບແລ້ວກໍອີ່ມບັດນີ້. ເອົາກະດູກໄປມາ ມາເລີຍ ບອກແຫຼກແບບນັ້ນກະ ໄປຕຳມົງຄືນນີ້ກິນຊິຕາຍ. ຕະຫຼົກອີ່ຫຼີ ຂ້ອຍບໍ່ທັນໄດ້ອ້າປາກອີ່ຫຍັງ ຂ້ອຍບໍ່ຈັກ. ໜ້າເລືອກກິນອີ່ຫຍັງ ເລືອກກິນ ມັນຈະເຢັນ ມັນຈະກອບ. ຈັບເບິ່ງ ຈັບແຂງໄວ້ຈັກ ສົມຕະຫຼົກ. ເພາະວ່າເຂົາ ເບິ່ງຫັ້ນ ມັນກໍຈະໄດ້ລູກ ອໍ ເຂົາເບິ່ງກະຕິບ ຈົນຊິເບິດ. ແດກໃຫ້ຜົມ ອັນນີ້ພຸດຊາຈີນ ມັນກໍເປັນຈັ່ງຊີ້ ຕອນແລກກູກໍມັກອີ່ຫຍັງທີ່ເຊີຍຄືເຂົາ ດູຫຍັງກໍເນຍ ຫວານຢູ່. ເຮົາກໍກິນແລ້ວລະເນາະ ມື້ນີ້ກໍຂອບໃຈເດີ ຜູ້ໃດທີ່ວ່າເຂົ້າມາເບິ່ງ ແລ້ວກໍ ຝາກເຂົ້າມາກົດໄລກົດແຊ ຫຼືວ່າກົດຕິດຕາມແດ່ເດີ ແລ້ວກໍຢ່າລືມກົດກະດິ່ງ. ໄປລະ ບາຍ.